हेलो फ्रेंड्स, जय जगन्नाथ। आपण मानक स्वागत करुच्ची मोर यूट्यूब चैनल माय मिनी ब्लॉग को। आज हूँ पवित्र कार्तिक पूर्णिमा। कार्तिक पूर्णिमा उपलक्षे आपण मानक शुभेच्छा और अभिनंदन। तो एबे मु डंगा बसबी आ ठाकुर दर्शन करी। तो चलते एबे मो संगे जीवे। एबे मोर डंगा भसा सैला। एबे चलतु ठाकुर दर्शन करबा। त्रिनाथ देवता को दर्शन कले आपण माने भी देखि नियंतु केते सुंदर लागुछि। मु बाहरी आसली मो बड़ भौणी सांगे मंदिर दर्शन करने। एबे चलतु प्रभु भोलानाथ को दर्शन करवा। जहाँ को बिना आम जीवन प्रति स्टेप तांको बिना आमे केबे भी चली परिबा नहीं। तो तांकर आशीर्वाद पाइकी ही आमे प्रतिटी जगह सफलता पाई था। तांको जी भक्ति डाकी थे ना, तांकर सबु बेले दुख से हरण करनियंती आ तांको सबु बेले भले रखी थांती आ तांको मनस्कामना मध्य पूर्ण करी थांती। जय शिव शंभु। एबे चलतु ठाकुर को एबे पाखर दर्शन करिनेबे। ओम श्री श्री शनिश्चर देवताय नमः। एबे मु चलिली मंदिर परिक्रमा करबा ପାଇଁ। एबे मोर प्रभु भोलानाथ दर्शन सरला। तो एबे चलतु आमे आउ एक सुंदर मंदिर को जीवा। देखंतु जगह गुड़ा केते सुंदर लागुचे। आपण माने भी देखि नियंतु थरे। वाह केते सुंदर सदा। वाह मंदिर केते सुंदर सजा हेछि। देखंतु जेहेतु आज कार्तिक पूर्णिमा सजा तो हम निश्चिंत ना। एबे मो भौणी सांगे चलिली आ गोटे मंदिर दर्शन करने। ये होछन विक्रम बजरंगी महाबली। जय हनुमान। एबे मु दर्शन कली। एबे आपण भी दर्शन करिनंतु। महावीर हनुमान को केते सुंदर रूप। देखंतु केते सुंदर लागुचे। एबे चलंतु प्रभु श्री जनार्दन देवता मंदिर को। तो केते सुंदर लागुचे। देखंतु पाखरे गोटे पोखरीटा अछि। केते सुंदर भाबरे सजा हेछि। देखंतु जय मां वृंदावती। तो ये थिला बाहर दृश्य। एबे आपण भीतर को लेके देखेबी केते सुंदर लागुछि।
ଏବେ ମୁଁ ଆପଣଙ୍କୁ ଭିତରର ଦୃଶ୍ୟ ଦେଖାଉଛି। କେତେ ସୁନ୍ଦର ଭାବରେ ସଜାସଜି ହେଇଛି, ଦେଖନ୍ତୁ କେତେ ସୁନ୍ଦର ଲାଗୁଛି। ଦେଖନ୍ତୁ କେତେ ସୁନ୍ଦର ଭାବରେ ଚିତ୍ର ବିଚିତ୍ର ହେଇଛି, କେତେ ଭଲ ଲାଗୁଛି। ଏବେ ମୋର ପ୍ରଭୁ ଜନାର୍ଦ୍ଦନ ଦେବତାଙ୍କର ଦର୍ଶନ ସରିଲା। ଏବେ ଚାଲନ୍ତୁ, ମୁଁ ଏବେ କୁଆଡ଼େ କୁଆଡ଼େ ଯାଉଛି ଆପଣମାନଙ୍କୁ ଦେଖେଇବି। ଏବେ ଚାଲନ୍ତୁ, ମୁଁ ଆପଣଙ୍କୁ ଗୋଟେ ସୁନ୍ଦର ଜାଗାଟା ଦେଖେଇବି। ମୋ ଜୀବନରେ ମୁଁ କେବେ ବି ଏ ଜାଗା ଭୁଲି ପାରିବିନି। ସେ ହେଉଛି ମୋ ସ୍କୁଲ। ଆପଣମାନେ ଦେଖନ୍ତୁ କେତେ ସୁନ୍ଦର ଲାଗୁଛି, ଆଉ ମୋର ସ୍ମୃତି ବି ମନେ ପଡ଼ିଯାଉଛି। କେତେ ସୁନ୍ଦର ଥିଲା ସେ ଜୀବନ, ଯେଉଁ ଦିନ ଗୁଡ଼ାକ ମୁଁ ଏ ସ୍କୁଲରେ ବିତେଇ ଯାଇଛି, ସେ ଦିନ ଗୁଡ଼ାକ ବି ମୋର ମନେ ପଡ଼ିଯାଉଛି। କେତେ ସୁନ୍ଦର ଥିଲା ସେ ଜୀବନ, କେତେ ଭଲ ଲାଗୁଥିଲା। ତ ମୁଁ ଏବେ ଇମୋସନାଲ୍ ହେଇଗଲିଣି। କେତେ ସୁନ୍ଦର ଥିଲା ସେ ଜୀବନ। ତ ବାଟରେ ଯାଉ ଯାଉ ନ୍ୟାଚୁରାଲଟା ବହୁତ ସୁନ୍ଦର ଥିଲା, ତ ଆପଣମାନଙ୍କୁ ଦେଖେଇବାକୁ ଚାହିଁଲି। ଦେଖନ୍ତୁ କେତେ ସୁନ୍ଦର ଲାଗୁଛି। ଏବେ ମୁଁ ଚାଲିଲି ମୋ ଭଉଣୀ ସହିତ କିଛି ଫଟୋ ଉଠାଇବା ପାଇଁ। ଦେଖନ୍ତୁ କେମିତି ମୁଁ ଫଟୋ ଉଠାଉଛି। ଇସ୍, ମୋ ଭଉଣୀର କି ପୋଜ୍ ଚେଞ୍ଜ କର। ୟାକୁ ତ ଖାଲି ପୋଜ୍ କରିବା ଡାକି ନେବ। ଇସ୍, କି ପୋଜ୍ ତାର ଦେଖ। ଏବେ ଚାଲନ୍ତୁ ଦର୍ଶନ କରିବା ସମସ୍ତଙ୍କ ମଙ୍ଗଳ ପାଇଁ ମା ମଙ୍ଗଳା। ଦେଖନ୍ତୁ ମା ମଙ୍ଗଳା ମନ୍ଦିରର ସାମ୍ନାରେ କେତେ ସୁନ୍ଦର ସୁନ୍ଦର ଝୋଟି ପଡ଼ିଛି। ଦେଖନ୍ତୁ ଭିତରର ଦୃଶ୍ୟ କେତେ ସୁନ୍ଦର ଲାଗୁଛି। ମା ମଙ୍ଗଳାଙ୍କୁ କେତେ ସୁନ୍ଦର ଭାବରେ ସଜେଇଛନ୍ତି, କେତେ ସୁନ୍ଦର ଲାଗୁଛି। ଏବେ ଚାଲନ୍ତୁ ଦର୍ଶନ କରିବା ପ୍ରଭୁ ଶ୍ରୀ ଜଗନ୍ନାଥଙ୍କୁ, ଯିଏକି ଆମ ସମସ୍ତଙ୍କର ମହାପ୍ରଭୁ ମହାବାହୁ। କେତେ ସୁନ୍ଦର ଦୃଶ୍ୟ, କେତେ ସୁନ୍ଦର ଲାଗୁଛି। ଏବେ ଚାଲନ୍ତୁ ଦର୍ଶନ କରିବା ମାତା ଯଶୋଦାଙ୍କର ନଟକୁଟ ଶ୍ରୀକୃଷ୍ଣ, ମାନେ ଯଶୋଦାଙ୍କର କାହ୍ନା। ଏବେ ଚାଲନ୍ତୁ ଆଉ ଗୋଟେ ସ୍ଥାନକୁ ଯିବା, ମା ମଙ୍ଗଳାଙ୍କୁ ଦର୍ଶନ କରିବା। ଏବେ ଚାଲନ୍ତୁ ଆଉ ଗୋଟିଏ ମନ୍ଦିରକୁ ଯିବା, ମା ସନ୍ତୋଷୀ ମା ମନ୍ଦିରକୁ। ଦେଖନ୍ତୁ କେତେ ସୁନ୍ଦର ଜାଗା, କେତେ ଭଲ ଲାଗୁଛି। ବାହାର ପଟ କେତେ ବଢ଼ିଆ ଲାଗୁଛି। ତେବେ ଇଏ ତ ଥିଲା ମୋର ମନ୍ଦିର ବୁଲିବା, ତା ସହିତ ଜାଗା ବି ବୁଲିଲି, କେତେ ସୁନ୍ଦର ସୁନ୍ଦର। ଏବେ ଚାଲନ୍ତୁ ମା ଦକ୍ଷିଣ କାଳୀ ମନ୍ଦିରକୁ ଯିବା ଆଉ ଦର୍ଶନ କରିବା। ଦେଖନ୍ତୁ କେତେ ସୁନ୍ଦର ଲାଗୁଛି ପ୍ଲେସଟା। ଚାରିପଟଟା ଟିକେ ଦେଖି ନିଅନ୍ତୁ, କେତେ ସୁନ୍ଦର ଲାଗୁଛି। ତ ଏଠି ମା ଦକ୍ଷିଣ କାଳୀ ରହୁଛନ୍ତି, ଯିଏକି ଏତେ ଜଙ୍ଗଲ ପରିକା ଜାଗା, ସୁନସାନ ଜାଗା। ଦେଖନ୍ତୁ ଚାରିପଟ ଯାକ କେତେ ସୁନ୍ଦର ଲାଗୁଛି। ଏବେ ଚାଲନ୍ତୁ ମା ଦକ୍ଷିଣ କାଳୀଙ୍କୁ ଦର୍ଶନ କରିବା। ଇଏ ତ ଥିଲା ମୋର ଗାଁ ବୁଲା। କାର୍ତ୍ତିକ ପୂର୍ଣ୍ଣିମାରେ ମୋ ଗାଁ ବୁଲିଲି, ଆଉ ଠାକୁର ଦର୍ଶନ କରିଲି, ଆଉ ଆପଣମାନଙ୍କୁ ବି ଦେଖେଇଲି। ତ ଆପଣମାନଙ୍କୁ ମୋର ଏ ଗାଁ ବୁଲା ଆଉ ଠାକୁର ଦର୍ଶନ ଆପଣଙ୍କୁ କେମିତି ଲାଗିଛି, ଆପଣମାନେ କମେଣ୍ଟ ସେକ୍ସନ୍ କମେଣ୍ଟ କରନ୍ତୁ, ଲାଇକ୍ କରନ୍ତୁ, ସେୟାର କରନ୍ତୁ, ଆଣ୍ଡ ମୋ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ। ବାଏ, ସି ୟୁ अगेन माय नेक्स्ट वीडियो ब्लॉग।